དུས་ཉུང་ཅིག་ན་ཞུ་ཟེར་ཏེ་ཁོང་ཟེར་ཡག་དེ་བ་ཚང་མའི་མཚན་ཁུ་ནིང་བཞུགས་ན་དུས་པོ་ཚར་རིན་ཆབ། ཚང་མའི་སང་ལ་ཨི་ཀ་ང་སྐབས་སལ་ཅེས་པ་ལ་དྭགས་བུ་དིསྟ་ཨེ་སོ་སི་ཨེ་ཤན་ནང་དགོན་པ་ཨེ་སོ་སི་ཨེ་ཤན་ལ་ཐུགས་རྗེ་ཆེ། དེ་རིང་ཨི་ཞག་པེ་ཀ་ང་ཙོགས་ཤིག་ད་ཅི་ཞུ་ཡིན་ཨིན་ནང་ཚིག་གསུམ་ཞུ་ཅེས་པོ་ཁག་ཅན་ཚོར་ར་རག། ཅི་ཟེར་ན་སྐབས་དུས་ཨི་དུས་པེ་ཀ་དེ་རིང་ང་ཏང་ཀ་ཞག་པོ་ཚིག་ཡ་འཛོམས་ཏེ་ཨིན། ཁོང་ནི་ཧིས་ཊོ་རི་ནང་ཁོང་ངི་ཟུག་པོ་མ་སོ་སོ་ཞིག་འདུག། ཡང་རིན་པོ་ཆེ་ནང་པོ་ང་ཏང་ཟུག་ཟད་ཀམ་པེར་ཟད་ན་ཀ་ཏོ། ཚང་མའི་སང་ཧན་ལ་ཁོང་ངི་གོས་ལག་ཨང་ཙེག་ཞིག་སོ་སོ་འདུག། ཏེའུ་ཕི་ཡ་ཁོང་ངི་དག་ས་ཁོང་ཞུ་ཡ་མེད་ད་དགེ་འདུན་ནི་རས་པ་ཏེ་ཀ་ལ་ཀབ་སལ་ཏེ་འདུག། སྐྱབས་མགོན་ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་ཁོང་ཞུ་རུག། ཏེའུ་ཕི་ཡ་ཞུས་ཏེ་འདུག་གི་ཁོང་མེ་ཌི་ཊེ་ཤན་ལ་ཨབ་གྷ་ནི་སི་ཐན་ཀ་བ་ཞུ་དག་ས་ཏེ་རུ་སྐྱོད་ཟ་ནེ་ཁོང་ཏེ་མེ་ཌི་ཊེ་ཤན་ཟ་ནེ་མ་རས་ཧྲ་མེ་ཞུས་ཏེ་ཁོང་མེ་ཌི་ཊེ་ཤན་ཟ་ར་བཙུགས། ཏེ་ནེ་ཁོང་ངི་ལྟ་བ་བོ་སིརཕ་ཆོས་ཤིག་པོ་མེད་བཙུགས། སྟིང་ནེ་ཁོང་ལོགས་ཏེ་སྐྱོད་དེ་ང་ཏང་ལྟ་ན་ཀ་ཏོ། ལ་དྭགས་ལ་ལོགས་ཏེ་སྐྱོད་དེ་དག་ས་ཧན་ལ་ཁོང་ངི་ཌི་ཊེལ་ཧིས་ཊོ་རི་དགེ་འདུན་ང་ཏང་ཀ་ནེ་མོལ་ལ་རག་ཁོང་ནི། སྐྱོད་དེ་སྟིང་ནེ་ཁོང་ཏེ་ཏུས་སི་ང་ཏང་1630 ན་17 སེན་ཅུ་རི་ན་ཁོང་ངི་ཀ་ལ་དྭགས་ལ་ཀ་ཚང་མ་ནེ་ཟངས་དཀར་ནང་དག་ས་ཞུ་ཡ་མེད་ལ་ཀ་ཚང་མ་སྐྱོད་དེ་སྟིང་ནེ་སྐྱོད་དེ་ཨི་ཀ་ཡོད་ཀ་ནེ་ཏེ་ཏུས་སི་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལེ་ཏུས་ལ་ཁོང་ནང་མཉམ་པོ་བཞུགས་ཏེ་ཁོང་ནི་ཆོས་གཅིག་པོ་མན་པ་ནང་པའི་ཆོས་གཅིག་པོ་མན་པ་པུ་ར་ལ་དྭགས་སི་ཏེ་ཏུས་སི་ཀ་བ་དང་དེ་ར་ང་ཏང་ཇི་ཌི་པི་ཞུ་ལ་དྭགས་སི་ཏེ་ཟ་ནེ་མ་དྲག་པོ་ང་ཏང་ཡར་རྒྱས་ཟ་ཏོག། ཏེ་ནེ་ཏེ་ན་ཙོགས་ལ་ང་ཏང་དགོན་པ་མང་པོ་རྩི་ཡ་ཟ་ཏོག། ཏེ་ནེ་དག་ས་ཧེ་མིས་དགོན་པ་ཀ་བོ་ང་ཏང་ལྟ་ན་ཀ་ཏོ་10 སེན་ཅུ་རི་ཚུགས་པ་ང་ཏང་རི་ཀོཌ་ཐོབ་འདུག། ཏེ་ནེ་ཀ་བ་ང་ཏང་ཏེ་ཟ་ནེ་ནཱ་རོ་པ་ཞུ་ནཱ་རོ་པ་སྐྱོད་དེ་བཞེངས་སྐྱག་ཏེ་ཀ། ཏེ་ནེ་ཁོང་ངི་ཏུས་ལ་དག་ས་སྟག་ཚང་རི་ཏེ་ནེ་ང་ཏང་16 སེན་ཅུ་རི་ནང་མ་རྒྱས་ས་ནང་ཧེ་མིས་དགོན་པ་མ་ཧྲན་ཏེ་ཁོང་བཞེངས་ཟ་ཏོག། ཏེ་ནེ་ཏེ་ཟ་ནེ་དམག་མང་པོ་ཡོང་བ་ཀྱག། ཡང་དགོན་པ་ཚང་མ་ལ་དམག་གི་མ་ཧྲན་ཏེ་སྐྱོན་ཁྱོངས་ཏོག། ལེ་ཀིན་ཧེ་མིས་དགོན་པ་མ་ནེ་ཅང་སྐྱོན་ཁྱོངས་མ་ཡིན་ཏོག། ཅའི་ཏེ་བའི་ལོ་ཀེ་ཤན་བི་ཇ་སྟེ་འདུ་ཅི་ཡིན་ནང་སོང་པ་སང་ཏེ་ན་ཏུས་པེ་ནང་ཏེ་ནེ་རྒྱལ་པོ་སེང་གེ་རྣམ་རྒྱལ་ལེ་ཏུས་སི་ནང་ཏེ་ནེ་ཁོང་ནང་པ་གཅིག་པོ་མན་པ་ཅའི་ཏེ་བོ་ང་ཏང་ཆོས་སི་ཕྱོགས་ནེ་ཡིན་འགྲོ་སྲིད་དི་ཕྱོགས་ནེ་ཡིན་འགྲོ་རྒྱས་རྒྱས་ད་རྒྱས་ཏོག། ཏེ་ཏུས་ལ་ང་ཞེ་མུ་སུལ་མཱན་ཀ་བ་མུས་ལིམ་གུན་ལང་ཏེ་ཟ་ནེ་མ་ཧྲན་ཏེ་རྩི་བ་ཡོད་ཙུགས། ཏེ་ན་རྒྱལ་པོ་སེང་གེ་རྣམ་རྒྱལ་ལེ་ཏུས་ལ་ཏེ་ནེ་མུ་སུལ་མཱན་ཚང་མ་རྒྱལ་པོའི་ང་ཏང་ཟུག་གི་ནང་ང་མ་ཧྲན་ཏེ་ཕྱག་ལས་རྒྱལ་ལའོ་ཚང་མ་སལ་ཏེ་ཡོད་ཙུགས། ཀ་ན་ང་ཏང་ལ་དྭགས་སི་ཏེ་ཟ་ནེ་པེ་ནེ་ཀོ་ཡིན་ཅོ་ཅེས་ཡིན་འགྲོ་ཀ་བོ་ལ་སེར་གར་ཞུ་ཡད་མུན་ཤི་ཞུ་ཡད་ཀ་བོ་ནེ་རི་ཀོཌ་བོར་ར་འགྲོ་ཚོང་པ་ཚང་མ་རྒྱལ་པོའི་ཨ་ཟུག་གི་ནང་པུ་ར་མུ་སུལ་མཱན་སི་བཞུགས་ཏེ་ཡོད་ཙུགས། ཨིན་ན་ཏུས་པོ་ཨིན་ན་16 སེན་ཅུ་རི་ང་ཏང་ཏུས་ལ། སོང་པ་སང་ཏེ་ན་ཏུས་ལ་ང་ཏང་ང་ཞེ་ཧིས་ཊོ་རི་ལྟ་ན་ཀ་ཏོ་དག་ས་ང་ཞེ་ཚང་མའི་སང་མ་ཇིད་རྙིང་པའོ། ཀ་བོ་ང་ཏང་དག་ས་སེན་ཊྲལ་ཨེ་ཤི་ཡན་མིའུ་ཟི་ཡམ་ནང་ཨིན་ན་མདུན་ནེ་ཡོད། དག་ས་ཨི་མདུན་ནེ་མན་ཁན་བོ་ཆུང་མ་ཇིད་ཤེ་རིབ་ཞིག་ཡོད། ཏེ་བང་ཏེ་ནང་ང་ཞེ་ཀར་ཝན་བཞུགས་ས་ཀྱག། མུ་སུལ་མཱན་ཚང་མ་ཏེ་ཟ་ནེ་སེན་ཊྲལ་ཨེ་ཤི་ཡ་ནེ་ཧོར་རི་ཡུལ་ནེ་སྐྱོད་དད་ཀྱག། ཁ་ཆུལ་ནེ་སྐྱོད་དད་ཀྱག། ཀ་ཚང་མ་ནེ་ལེབ་པ་སང་ཏེ་ནེ་ཁོང་ལ་ཆོས་ཅོ་ས་ཞིག་མེད་པ། ཏེ་ཀ་མ་ཇིད་ཆུང་ཅིག་བཞེངས་ས་ཏོག། ཏེ་ནེ་ཏེ་བང་ཨིན་ན་ཏུས་སི་16 17 སེན་ཅུ་རི་ནང་ཨིན་ན་ཊའིམ་མེ་ཀ་རྒྱལ་པོ་སེང་གེ་རྣམ་རྒྱལ་ནང་རིན་པོ་ཆེ་སྐུ་མདུན་ནི་འོ་ཏེ་ཊའིམ་མེ་ཀ་ཏེ་མ་ཇིད་ཆུང་བོ་ཏེ་ཀ་བཞེངས་ཏེ་ཁོང་ལ་ཏེ་ཀ་ཆོས་ཅོ་ས་ཞིག་ཕྱི་པ་གུན་ལ་མུ་སུལ་མཱན་གུན་ལ་ཏེ་ཀ་ཆོས་ཅོ་སའི་ཇ་ག་ཏེ་པི་རེཌ་པེ་ན་ཏེ་ཀ་ཏེ་མ་ཇིད་པོ་ང་ཏང་ཟོབས་འདུག་ཉེ་རང་ལེ། སོང་པ་སང་ཁོང་རྩ་བ་ཏེ་ཟ་ནེ་ང་ཏང་སུ་མ་ཟབ་ཅེས་སྟན་ཁན་ཅིག་ཨིན་འདུག། ཚང་མ་ཁྲིད་དེ་ལྟོས་ཅེས་ཏེ་ཟ་ནེ་ཏེ་ལྟ་བ་ཡོད་ཙུག། ཡོད་པ་སང་ཏེ་ན་ཙོགས་ལ་དག་ས་ང་ཞེ་སར་མན་དང་ཟ་ནེ་ཇུ་མེ་ཇ་ག་ང་ཞེ་ནམ་ང་ཏང་ཆོས་སི་དབུ་སྐྱོང་གུན་ནི་སར་མན་སལ་ལ་ད་ཀ་ཏོ་ཕྱག་དཔེ་ཅིག་ ཕྱག་དཔེ་ན་རྣམ་ཤེས། ཏེ་ཕྱག་དཔེ་བོ་ང་ཏང་ཡང་མ་ཟབ་ཚང་མའི་སུ་པྲོ་ཕེཊ་ཅིག་ཡོད་ནང་ཆ་པྲོ་ཕེཊ་ཨབ་ར་ཧམ་ཡོད་དོ། ཧ་ཟ་རད་ཨི་སཱ་ཡོད་དོ། ཧ་ཟ་རད་མུ་སཱ་ཡོད་དོ། ཚང་མའི་ཕྱག་དཔེ་ཅིག་ངེ་ཅག་མ་ནེ་གཟིགས་སེ་མི་རུ། ཏེ་ན་ཙོགས་ལ་ང་ཞའང་དག་ས་ང་ཏང་ང་ཞའི་སར་མན་ང་ཏང་ཆོས་སི་དབུ་སྐྱོང་གུན་ནི་སལ་ཟ་ནེ་ཕྱག་དཔེ་ཅིག་ཆགས་པ་རྣམ་ཤེས། ཏེ་ཕྱག་དཔེ་བང་ཏེ་ན་ཏུས་སི་ཀ་ང་ཏང་དག་ས་ཨིན་ན་ཧེ་མིས་དགོན་པ་ནེ་རིན་པོ་ཆེ་སྐུ་མདུན་ནེ་ཁོང་གིཕ་ཙོགས་ལ་ཕུལ་ཏོག། སོང་པ་སང་མ་ཧྲན་ཏེ་ཏེ་ཟ་ནེ་ཨི་བོ་ཧ་གོ་རུ་ཏེ་ཀ་ནེ་ང་ཏང་རྩི་བ་ནང་མཐུན་འབྲེལ་ལི་ཀ་མ་ཧྲན་ཏེ་ནང་བ་ཡོད་ཀྱག། ཏེ་ན་ཙོགས་ལ་ཀོ་རཱན་ཤེ་རིབ་ང་ཏང་ཐུགས་རྒྱུས་སེ་ནོག་ཧེ་མིས་ལ་ཕུལ་ལ་ཟ་ཏོག། སོང་པ་སང་ཨི་ཚང་མ་ཟུག་ཅོ་ཅིག་ང་ཞའང་དག་ས་མ་ཨིན་ཊ་རེསྚ་ཆ་རག། དག་སའི་ཕྱག་དཔེ་བོ་ང་ཞའི་ཉེ་ཞ་སྐྱོད་ན་ང་ཞའི་སེན་ཊྲལ་ཨེ་ཤི་ཡན་མིའུ་ཟི་ཡམ་ཨིན་ན་ད་རུང་ཡང་ཏེ་བོ་ང་ཞའི་པི་ཛརབ་ཅོས་ཏེ་བོར་ཏེ་ཡོད། སོང་པ་སང་ཏེ་བོ་ང་ཞ་དག་ས་མ་ཧྲན་ཏེ་ང་ཏང་ཨི་ཟུག་ཤིག་ཆ་རག། དག་ས་ཀ་ཐུགས་ཐད་ནེ་མོལ་ལ་མཛད་ཀི་ང་ཏང་ཚང་མ་ལོགས་ཏེ་ཐུགས་སྲས་རིན་པོ་ཆེ་དབུ་མཛད་དེ་ང་ཏང་ཚང་མས་ཏིབ་བད་ནེ་རྒྱ་མི་ནེ་རིན་པོ་ཆེ་སྐུ་མདུན་ལ་ལ་དྭགས་ལ་ཡང་ལན་ཅིག་སྐྱོད་ཞུ་ཅེས་ལ་ཨིན། ང་ཞ་ང་ཞའི་ལ་དྭགས་པ་མུ་སུལ་མཱན་ཞིག་ད་ཧད་ཅི་ཞིག་ང་ཞ་ཨིན་ན་ང་ཞའི་ཀ་ནེ་ཉན་ཅེས་ཡོད། ང་ཞ་མ་ནེ་ཉམ་པོ་ཨིན། ང་ཞ་མ་ཧྲན་ཏེ་ཨིན་ཊ་རེསྚ་ལ་ཁོང་ངི་ཀ་སྐྱོད་ན་ང་ཞའང་མིའུ་ཟི་ཡམ་མ་ཁྱེར་ཏེ་མ་ཇིད་ཤེ་རིབ་བ་ཁྱེར་ཏེ་ཏེ་ཕྱག་དཔེ་གུན་ཏེ་གུན་ཧིས་ཊྲི་བོ་རི་པིཊ་སོང་སྟེ་ཏེ་ནེ་ང་ཏང་ཡོང་ཅེས་ཤ་ནེ་དག་སའི་ཕྲུ་གུ་ལ་ཡང་པ་ཏ་ཆ་གོས་ཀི་ང་ཏང་ལ་དྭགས་པ་ཀ་ཟུག་ང་ཏང་ཨ་ཟུག་ཤིག་ཨིན་དག། ཏེ་ཏུས་སི་ཉེ་རང་ཇབ་ 16 སེན་ཅུ་རི་སྤེ་ར་ཏང་ད་ཙམ་ཞིག་ཧན་སོང་ཏེ་ཟ་ཧ་ནེ་ཡང་ཡོད་ཀྱག། སོང་པ་སང་ཡུ་མ་ཧྲན་ཏེ་ང་ཏང་ལ་དྭགས་པ་ཚང་མའི་ཕི་ཡ་མ་ཧྲན་ཏེ་ཡ་ཟུག་ཤ་ཅེ་རག། ང་ཞའང་ཨི་བི་ཀ་མ་ཧྲན་ཏེ་ཡ་ཟུག་ཨིན། ཏེ་ནེ་ཡང་ང་ཏང་ཨི་ཀ་ཙ་པིག་ཞིག་ཞུ་ན་ཀ་ཏོ། ང་ཏང་དག་ས་ཨི་ང་ཏང་སེ་ལེ་བྲེ་ཤན་གུན་མཛད་ད་ནོག། མི་ཆུན་མོ་ཆུན་མོ་གུན་ནི་དབུ་སྐྱོང་གུན་ནི་རི་ལི་ཇི་ཡས་ཧེཌ་སིན་དུ་ཡང་ང་ཏང་ལ་དྭགས་ལ་སུ་ཞིག་གི་ང་ཏང་ལ་དྭགས་ལ་ཞབས་ཏོག་ཞུ་ཁན་ནི་སྐོར་ལ་ཁ་སྐ་རིན་པོ་ཆེ་སྐུ་མདུན་གུན་ང་ཏང་ཨི་ཇག་གུན་ང་ཏང་ཨི་ཀ་ནེ་སི་ཟ་ནེ་ང་ཏང་ཚང་མས་ཅི་ཅོ་གོས་ཨི་ཀ་ནེ་ང་ཏང་ཏེ་ཀ་ནེ་ང་ཏང་རང་ཉན་ཁན་as a common human being ཞིག་ང་ཏང་ཏེ་ཀ་ནེ་ང་ཏང་ཚང་མས་ཨི་ཀ་ནེ་རེབ་ལི་ཀེཊ་ཅིག་ཡང་ང་ཏང་ཏེ་ཀ་ནེ་ཨི་ཟུག་ཞིག་ནན་གོས་སམ་རག། ང་ཏང་ཅི་ནན་གོས་ཟེར་ན་ང་ཏང་དག་ས་ཀ་ཐུབ་བསྟན་ནེ་ཚེག་ཞིག་མོལ་ལ་རག། ད་ང་ཞ་རི་ལི་ཇི་ཡས་ཨ་ཟུག་ཞིག་རི་པི་རི་ཛེན་ཊེ་ཊིབ་རི་སོང་པ་སང་ང་ཏང་ཡོང་ཅེས་ཆ་ནེ་ལ་དྭགས་སི་སྐོར་ལ་ང་ཏང་ཚང་མས་བསམ་པ་བཏང་གོས། ང་ཏང་དག་ས་ཨི་ཀ་ཇ་ག་མ་བཟང་པོ་ཞིག་ག་བཞུགས་ཏེ་ནོག། དགོན་པའི་ནང་བཞུགས་ཏེ་ནོག། མ་ཇིད་ནང་བཞུགས་ཏེ་ནོག། སེམས་པ་བཟང་སྟེ་ང་ཏང་སུ་ཞིག་གང་རེས་པོན་སི་བི་ལི་ཊི་ཨེ་ཟེ་ལ་དྭགས་ཀྱི་བཏང་སྟེ་ཡོད་ན་ཅ་ཧེ་བོ་ནང་པ་ཨིན་འགྲོ་མུ་སུལ་མཱན་ཨིན་འགྲོ་ཡ་ང་ཏང་ཧྲིལ་ཏེ་དབུ་སྐྱོང་ཨིན་འགྲོ་ཚང་མའི་ཕི་ཡ་ང་ཏང་ཨི་ཀ་ནེ་ནན་གོས། ང་ཏང་ཅི་ཅོན་དག་ས་ང་ཏང་ཡུ་ཊི་ཐོབ་སྟེ་སྟིང་ནེ་ཨིན་ན་ཇ་གའི་ཀ་ཨིན་ན་དགོན་པའི་ཀ་ང་ཏང་ཚང་མ་ལོགས་ཏེ་ཚེས་བཏང་སྤིན་ལུད་བཏང་སྤིན་ཐུགས་རྗེ་ཆེ་ཞུས་སྤིན་ང་ཏང་ཡོད་ཀ་ནེ་དག་ས་གོ་མེན་ལ་ང་ཏང་ལ་དྭགས་ལ་ང་ཏང་ཡོད་ཀ་ནེ་ཌི་མཱནཌ་ཅིག་པུ་ར་ཅོས། ད་ང་ཏང་ཏེ་ཐོབ་སྟེ་སྟིང་ནེ་ལོ་ཁ་ཅིག་སོང་། ད་ང་ཏང་ཡུ་ཐུང་དུག་ཡང་ལན་ཅིག་ང་ཏང་ཚང་མ་སེམས་པ་བཟང་སྟེ་ཀ་ཧྲིལ་ཏེ་ན་འགྲོ་ཀ་ཆོས་ལ་སྟེ་ན་འགྲོ་ཅ་ཧེ་བོ་ལེ་ཨིན་འགྲོ་ཀར་གིལ་ཨིན་འགྲོ་ཚང་མ་འཛོམས་ཏེ་ང་ཏང་ཡོང་ཅེས་ཆ་ནེ་ང་ཏང་ཕྲུ་གུ་ནི་ཕི་ཡ་ཏེ་ནེ་ང་ཏང་དག་ས་ཡོད་ཀ་ནེ་ང་ཏང་ལི་ཌར་ཚང་མ་མ་གཞོན་ནུ་ཞིག་ཀྱང་འདུག། ང་ཏང་མི་སཱལ་ཅིག་ཅོས་ཏེ་ཡོང་ཅེས་ཆ་ནེ་ལ་དྭགས་པོ་ང་ཏང་ཨི་ཚང་མའི་ཀ་ནེ་ང་ཏང་ཧིས་ཊྲི་ཀ་ནེ་ང་ཏང་ཚང་མའི་ནན་ཏེ་ཏེ་ནེ་ང་ཏང་ལ་དྭགས་པོ་ཡང་ཅེས་སེ་ང་ཏང་ཚང་མའི་བསམ་པ་བཏང་གོས་ཤེས། དག་ས་མ་ཁག་ཅན་མཐོང་ཏེ་ནོག། གི་ཇ་ཚང་མའི་གཟིགས་སེ་ན་ནོག། ང་ཏང་ཀ་ཚང་མ་ནེ་ཟུག་སྐལ་ལས་བར་དོ་ནེ་ཡོང་ཨིན་ན་འདུག། ཏེ་བོ་ཡང་ཅེས་པོ་ནེ་ང་ཏང་ཚང་མའི་ཀ་ཕརཛ་གྱུར་འདུག། ཏེ་ནེ་ཨི་ཞག་གུན་ནི་ཀ་ང་ཏང་ཏེ་ཚང་མ་ང་ཏང་ཏེ་ཀ་ནེ་ང་ཏང་བསམ་པ་སལ་ཏེ་ང་ཏང་ལ་དྭགས་མོ་ཌརན་ལ་དྭགས་པོ་ཀ་ང་ཏང་ཡུ་ཊི་ཐོབ་ཐོབ་ཡང་ཅེས་ང་ཏང་ཚང་མའི་ཀ་ཕརཛ་ཆ་རུག། ཐུགས་རྗེ་ཆེ། ཡང་ལན་ཅིག་ང་སྐྱབས་མཛད་ཅེས་པ་ཇུ་ལེ། ཨས་ལམ་ཨ་ལེ་ཀུམ།